ཇེ་ཀེ་མི་ཌི་ཡ་གཟིགས་མཁན་ལྷན་རྒྱས་ལ་ཇུ་ལེ། དེ་རིང་ངའི་ཞལ་ཁྲ་དེ་སྒྲིག་རིམ་མི་ནང་ང་ང་དང་མཉམ་པོ་ལ་དྭགས་སི་ནང་ང་མིང་ཅན་སྐད་གྲགས་ཅན་ཡང་གླུ་དབྱངས་ལ་མཁས་པ་ཀ་རྡོ་རྗེ་སྟག་མོ། པདྨ་སྒྲོལ་དཀར་ལེ། ཡང་རོལ་མོ་མཁས་པ་ཨ་ཅེ་ཚེ་རིང་ཆོས་སྒྲོན་ལེ། དང་ཀ་ཨང་དུ་རྡོ་རྗེ་ཀུན་བཞུགས་ཏེ་ཡོད། དེ་ནས་ངེད་ཅག་ཚང་མ་གོ་མ་དང་ང་ཞའི་སི་ཊུ་ཌིའོ་ནང་དགའ་བསུ་ཞུ་གནང་ལེ། ཇུ་ལེ། དེ་ནས་གོ་མ་རང་དེ་ནས་ངའི་ཀ་རྡོ་རྗེ་སྟག་མོ་བཀའ་འདྲི་ཞུ་ཡིན་པ་འང་ལེ། གཞན་ད་ཉེ་རང་མ་ཤེས་མཁན་ཅིག་ཡང་ཉེ་རང་སྐོར་ལ་དེ་ནས་ངོ་སྤྲོད་བཏང་དགོས་ཤེས་ཤིག་མ་ནས་མེད་ད་ནོག་ཧ་ལ། ལ་དྭགས་སི་ནང་དེ་ནས་ཚང་མ་མཁྱེན་མཁྱེན་པ་ནོག་ཉེ་རང་། དེ་ནས་ཉེ་རང་ཅི་གླུ་ཞིག་སལ་ལ་ནང་དེ་ནས་ཉེ་རི་གླུ་ངུན་དེ་ནས་ཚང་མའི་ཞལ་ལས་ཀ་ཡོང་ང་ནོག་ཧ་ལ། དེ་ནས་ཉེ་རི་སྐོར་ལ་དེ་ནས་ཨི་ཙོགས་ཤིག་དྲིས་ན་དེ་ནས་ཉེ་རང་གོ་མ་རང་ཨི་གླུ་སལ་ཅེས་པོ་དེ་ནས་ཀ་ཟུག་གི་འགོ་འཛུགས་བཅོས་པིན། དེ་ནས་ཉེ་རི་ལའིཕ་ཨིན་ཨ་ཊར་ནིང་པོའིནཊ་ཅིག་ཀའོ་ཡོང་སྟེ་བའི་སྐོར་ལ་ཙ་པིག་ཞིག་ཞུ་ན་ལེ། ཀ་ས་ཆོ་ཆོ་ལེ། དེ་ནས་ཚང་སོང་ལ་ངས་ཇེ་ཀེ་གུ་ལི་སི་ཐན་ནིའུ་སི་ཇེ་ཀེ་མི་ཌི་ཡ་ན་མ་ནི་ཉེ་ཞ་ཚང་མ་ལ་ཊིམ་པོ་ལ་ཐུགས་རྗེ་ཆེ། མ་ནི་ཨི་ཆེ་ནལ་བོ་ང་ཞའི་ལ་དྭགས་ལ་མ་ཧྲན་ཏེ་ཧིཊ་ཡོད་ལེ། ང་ཞ་མ་ལྡེ་མོ་ཚོར་ར་མ་ནི་དུས་རྒྱུན་ང་ཞའི་སྟར་ལེ། དེ་ནས་དེ་རིང་ཨི་བེ་ན་ང་ཞ་སྐབས་ཐོབ་ཅེས་པོ་ང་ཞ་མ་ལྡེ་མ་མ་ལྡེ་མོ་ཚོར་ང་ཞ་ལེ། དེ་ནས་ངས་གླུ་བཏང་ཅེས་སི་ཨ་ཟུག་པོ་ལེ་ང་ཆུང་ཙ་ནས་སྐུལ་ལ་སིལ་ལ་ཡ་ལེ། དེ་ནས་སྐུལ་ལ་སིལ་ཙ་ནས་ང་མ་ནས་ལྔ་པ་ཞིག་ནས་བ་ང་ཕྲུ་གུའི་སྒྲིག་རིམ་ཙོགས་ཡ་རེ་ཌིའོ་ཙོགས་དེ་ཟུག་ཀུན་ནས་ང་ཅཱནས་ཐོབ་པིན་ལེ། དེ་ནས་ཡང་དེ་ཙོགས་ཀུན་ནས་ང་བོ་དེ་འདུག་པ་པིན། དེ་ནས་དེ་ན་ཙོགས་ལ་ཨིན་ཊར་སྐུལ་ལི་མིའུ་ཟིག་ཀམ་པི་ཊི་ཤན་ཡོད་ན་དེ་ཀུན་ན་ང་ཞའི་འགྲན་བསྡུར་ཡོད་ན་དེ་ཀུན་ན་ང་ཞའི་ཆ་ཅེས། ཡང་དེ་ཙོགས་ཀུན་ནས་ང་ཞའི་ཁག་ལེན་ཅེས། དེ་ཙོགས་ཀུན་ནས་ང་ཙ་པིག་ཞིག་དེ་ཟ་ནས་ཕྲུ་གུ་ལ་ཨིན་ཀ་རེཇ་ཅོ་ཚུགས་ལེ། ཁོང་ནས་སྤོབས་པ་སལ་ལ་ཚུགས་ཡ་ལེ། དེ་ནས་པྲ་ཡིཛ་ཅིག་ཅི་གཏོང་ཡང་སལ་འདུག་པིན། དེ་ཟུག་དེ་ཟུག་འདོད་པ་རྒྱས་སིན་རྒྱས་སིན་ཡོངས། ཆུན་ནི་ཕར་ལ་འདོད་པ་ཡོང་ཆེན་ཧ་ལ། མར་སྔོན་ཀུན་ལ་ང་དང་པེ་རེནཊས་ཀུན་ཡང་ལ་ང་ཞ་གླུ་རིག་དང་འདུག་ག་ན་ཡ་བ་ན་ཅི་གཏོང་རིག་མིའུ་ཟིག་རིག་ཙོགས་རིག་ད་ཀ་མིའུ་ཟིག་ཀུན་ད་ཡོང་ཆེན་མ་ད་དེ་ཟ་གོ་མ་གོ་མ་ཀུན་ཧར་མོ་ནི་ཡམ་ཟ་ཙོགས་ཡ་མིན་ན་བེན་ཇུ་ཟ་ཙོགས་ཡ་དེ་ཙོགས་རིག་ཡོང་ཆེན་ལ། དེ་ནས་དེ་ཟུག་རིག་ན་མཉམ་པོ་ཙིག་དེ་ངོ་རེ་དེ་མིའུ་ཟིག་ཀུན་མཐོང་བ་ཅིག་དེ་ཙོགས་ཀུན་ན་ང་ཞ་ལྟས་ཏེ་ཤོར་ར་ཅིག་ན་དེ་ཙོགས་ཆ་ཅིག་ན། པེ་རེནཊས་ཀུན་ཨོབ་ཇེག་ཤན་ཅོ་ཅེས་ན་ང་ཞ་མ་ནས་ཆ་ཅུག་ཅེས་མ་ན་ཨ་བ་ཨ་མ་ཀུན་ནས་མ་ནས་ད་ཨི་ཙོགས་སེ་ན་མ་ཧྲན་ཏེ་མོག་མ་ཆ་སིལ་ཅེས་ཟེར་ཙང་སྔོན་ལ་དེ་ཙོགས་སེ་མི་ཟིག་གི་ནང་མ་ཨེ་ཝེར་ནེས་ཤིག་མི་རུག་པིན་ལེ། མར་ཆུན་ནས་པ་ལ་ཕ་མེས་པོ་ན་མཉམ་པོ་ཙ་པིག་ཞིག་མ་རིག་ལུས་མཁན་བེ་ཇས་ཏེ་གཞུང་ལུགས་ཟེར་ཙོགས་ང་དང་དེ་ཀུན་ན་མཉམ་པོ་ཉུང་ཉུང་ཅིག་འབྲེལ་ལུས་ལེ་ཊཆ་ལུས། པ་སང་ན་དེ་སྟིང་ནས་ང་དང་དེ་ནས་ལ་དྭགས་ལ་ཀལ་ཅར་ཨ་ཀ་ཌེ་མི་ཞུ་བ་ཙོགས་ཀུན་ནས་ང་སྐབས་མ་རིག་ཐོབ་མཁན་བེ་ཇས་ཏེ་ཡང་རེ་ཌིའོ་ཙོགས་ཀུན་ནས་ང་ཙ་པིག་ཞིག་སྐབས་ཐོབ་མཁན་བེ་ཇས་ཏེ་གཞུང་ལུགས་ཀུན་ན་མཉམ་པོ་ཉུང་ཅིག་ཆུན་ནས་ཕར་ལ་ལུས་མཁན་བེ་ཇས་ཏེ་ཙ་པིག་ཞིག་གཞུང་ལུགས་ན་འདོད་པ་ནང་གཞུང་ལུགས་ང་མིའུ་ཟིག་གི་སུར་ཏལ་ན་མཉམ་པོ་ཧ་གོ་མཁན་བོ་ནང་དེ་ནས་ཤེས་ཤེས་པོ་ཙིག་མ་རིག་སོང་ལེ། དེ་ནས་ཆུན་ནས་ཕར་ལ་ངས་ཨ་ཟུག་གོ་ཆོད་མེད་ལེ། དེ་སྟིང་མོ་ནས་བཅུ་པ་རིག་ཐོག་ནས་ཙང་ང་ཨེ་ཌོག་ཊི་ཅར་ཡང་ཆོས་མེད་ལེ། དེ་མོ་ཤང་ཅིག་ག་འདུག་སོང་ང་ཟླ་དྲུག་ཅིག་ལེ། དེ་ནས་ཡང་ཡིན་ན་མིའུ་ཟིག་ན་ཨ་ཟུག་པོ་ཡོད་མཁན་བེ་ཇས་ཏེ་ཡང་དེ་ནང་འདུག་མ་ལེ། ཡང་རེ་ཌིའོ་ཙོགས་ཀལ་ཅར་ཨ་ཀ་ཌེ་མི་ཙོགས་སོང་ནས་ང་ཤོར་ནང་འདུག་ག་པིན། དེ་སྟིང་མོ་ནས་ང་དེ་བང་ཆོས་ཆེས་འདོད་པེག་མ་འོངས། དེ་ནས་དེ་བང་ཕངས་པིན་ཡ་ལེ། དེ་སྟིང་མོ་ནས་ཇེ་ཨེན་ཝི་ན་ཅིག་ངས་ལོ་གཅིག་ང་ཇེ་ཨེན་ཝི་ན་ཇོབ་ཅིག་ཅོ་སང་འདུག་སོང་ལེ། དེ་བོ་པ་བ་ནས་ནི་པིན། ཡང་དེ་བང་ཕངས་པིན་ཡ་ལེ། དེ་བོ་ན་སྐབས་ཐོབ་མི་རུག་ང་མིའུ་ཟིག་ཨ་ཟུག། དེ་སྟིང་མོ་ནས་ང་ཨེས་ཨེས་བི་ཞིག་ན་ལོ་བདུན་འདུག་པིན་ཡ་ལེ། དེ་བི་ན་ད་ཨིན་ཊར་བིའུ་བཏང་སང་ཅིག་ན་ཨེག་དམ་དེ་ཀུན་ཟ་ནས་ཙིག་ཞིག་སྐོབ་པ་མ་རུག་པིན་ལེ། དེ་བི་ན་དེ་ནང་ནས་པ་མོ་ཤན་ཅིག་གི་བེ་སི་ཞིག་ག་ང་སི་ནར་རྒྱ་ལམ་ཆུག་སྟེ་སོང་པ་སང་ན་ང་ཡིན་ན་བི་ན་འདོད་པ་ཡོད་མཁན་བེ་སྟེ་བ་ཕངས་པིན་ཡ་ལེ། སོང་པ་སང་ན་དེ་ནས་ཡང་མ་ནི་ཅི་ལ་ཞིག་ཚང་མ་མ་ལབ་ཕངས་ཏེ་ང་ཡིན་བི་ན་ཕུལ་ཊའིམ་ཙོགས་པོ་མ་ང་སྐྱིད་པོ་ཚོར་བ་ཡ་ལེ། ད་མིའུ་ཟིག་ན་འདུག་ཅེས་པ་ཡ་ལེ། དེ་སྟིང་ནས་ངས་ལྡི་ལི་ཡ་ཞིག་མ་རེ་ནེ་ཤ་ནལ་ཀ་ལ་སི་ཀལ་ཐི་ཡེ་ཊར་ཟེར་མཁན་ཅིག་ཡོད་ཚན་ལེ། དེ་ན་ལོ་གཅིག་ཅིག་ང་དེ་བི་ན་ར་མ་ལ་ལོ་ཡ་དུ་ལ་ནོག་ལེ། ལོ་གཅིག་ཅིག་དེ་ར་དུ་སོང་ལེ། གོ་པལ་ཤར་མ་སར་རེ་ཀ་ལེ་གི་ཙ་པིག་ཞིག་སུར་ཏལ་ལེ་སྐོར་ལ་ཅང་ཚང་ཡ་ལེ། ད་ཁོང་རི་མ་ཊའིམ་པོ་མ་མང་པོ་ཞིག་འདུག་ག་ལེ། མར་དེ་བི་ན་ཙ་པིག་ཞིག་ཧ་གོ་གི་སུར་ནང་ཏལ་ནང་ཅི་ཚང་མེད་ཀ་ལེ། འདོད་པ་ཡོད་མཁན་བེ་ཇས་ཏེ་དེ་ནས་ད་དང་དེ་རིང་ང་ཉེ་རང་ལེ་གི་ང་ད་ཕྲུ་གུ་ཚང་མ་ནང་ཀ་ཚང་མ་ལ་ད་ཀལ་ཅར་ཨ་ཀ་ཌེ་མི་ཙོགས་ཀུན་ནས་མ་ཐུགས་རྗེ་སྐུ་དྲིན་ཡིན། གི་ང་ད་ལ་དྭགས་སི་ནང་ང་ལ་དྭགས་སི་གཞུང་ལུགས་ནང་ལ་དྭགས་སི་གཞུང་ལུགས་ཧར་གཞུང་ལུགས་རྒྱབ་པ་ང་ད་མི་འདྲ་བ་ན་ཨ་ཟུག་ཡོད་དོ་ནོག། གཞུང་ལུགས་ཙོགས་ཀུན་ནས་ན་ཨེ་ཝེར་ནེས་ཞུ་ཅེས་ཕྲུ་གུ་ཚང་མ་ལ་ལབ་ཅེས་ནང་ཕྲུ་གུ་སྐུལ་ཚང་མ་ལ་སོང་སྟེ་དེ་ཕྲུ་གུ་ལ་གཞུང་ལུགས་སྐོར་ལ་སྦྱོང་བརྡར་བཏང་ཅེས་སི་སྐབས་པོ་ང་དག་ས་ཐོབ་ཉོ་དེ་ཡ་ལེ། དག་ས་དེ་བོ་ང་ད་ཨ་ཟུག་ཟེར་ནོག་ཀ་ས་ཞུ། ཀ་ས་ཀ་ལེ་ཏེ་ནེ་གླུ་དབྱངས་ཤིག་ཞུ་ན་ཧ་ལ་ཏེ་ནེ་སིརཕ་སེམས་དབྱངས་སེ་ཨེན་ཊར་ཊེན་མེནཊ་ཅིག་མན་པ་ཏེ་ནེ་གླུ་དབྱངས་སེ་ཀ་ནེ་ལོབས་རྒྱུ་ཡང་མ་མང་པོ་ཞིག་ཡོད་དོ་ནོག་ཧ་ལ། ཨིན་ནོག་ལེ། དཔེ་ཞིག་བཏང་ན་ཏེ་ནེ་ང་ཏི་གཞུང་ལུགས་ནི་ནང་ལྟ་ན་ཏེ་ནེ་ང་ཏི་རྒྱལ་རབས་སི་སྐོར་ལ་རྒྱུས་ཆ་ནོག་ཡ་མ་ནེ་ང་ཏང་སྐད་ཡིག་གང་ཡར་རྒྱས་ཐོབ་པ་ནོག་ཧ་ལ། ཏེ་ནེ་ཉེ་རང་ཀ་ཟུག་ཞིག་སམ་མ་རག་ཏེ་ནེ་ང་ཏི་དེང་སང་ངི་གླུ་གུན་ནང་ཉམ་པོ་ཉམ་པོ་ཏེ་ནེ་གཞུང་ལུགས་གུན་སྐྱོབས་ཏེ་བོར་དགོས་ཤེས་པོ་ཏེ་ནེ་ཙམ་ཞིག་ཁག་ཅན་འདུག་ཏེ་བོའི་སྐོར་ལ་ཙ་པིག་ཞིག་ཞུ་ན་ལེ། ཏན་ཏན་ལེ། ད་གཞུང་ལུགས་པོ་ཅི་ནོག་ཟེར་ན་ང་ཏང་ལ་ལ་དྭགས་སི་མ་ནེ་ཤེས་རིག་གི་ཟུག་ཆེན་མོ་རྒྱ་ཆེན་རྒྱས་པ་ཨིན་ནོག་ལེ། ཏེ་ཤེས་རིག་གི་ནང་ནེ་ཏེ་ནེ་གཞུང་ལུགས་ནང་ང་ཏང་ཡུལ་ལུགས་པོ་ནང་བག་སྟོན་ལུགས་ནང་ད་གཞུང་ལུགས་ནང་ཚིར་ཀ་མང་པོ་ཡོད་ནོག་ལེ། གིང་ལུགས་གཞུང་ལུགས་བག་སྟོན་ལུགས་གྲལ་ལུགས་ཆང་ལུགས་སྤོ་ལུགས་སྦལ་ལུགས་ཞུ་སོ་མ་ནེ་མང་པོ་ཡོད་ནོག། ང་ཏང་ཡུལ་པོ་མ་ནེ་ཤེས་རིག་ཟེར་ན་མ་ཁག་ཆེན་མོ་ཅིག་ཅིག་ཨིན་ནོག་ལེ། གཞུང་ལུགས་ཀ་གུན་འི་གཞུང་ལུགས་ལ་ལྟ་ལ་ང་ཏང་ཏེ་ནེ་ཡུལ་ཁག་མང་པོ་ནེ་ནམ་ཅིག་ལ་དྭགས་སི་ཊུ་རིསཊ་ཅིག་མ་ནེ་སུ་ཞིག་ཡོང་ནང་ལེ། ང་ཏང་ཕི་ཏོག་ག་ལ་དྭགས་སི་ཀལ་ཅར་ཅིག་ཧ་མེད་ལེགས་ན་ཟེར་སམ་ཁོ་ནེ་ཟེར་འདུག་པ་ལེ། ད་ཡ་ཕྱི་རྒྱལ་པ་ནོ་ཅེ་ང་ཏང་རྒྱ་གར་པ་ཅེ་སུ་ཀ་ནེ་ན་ང་ཏང་ར་རྒྱལ་ཁག་ནང་སུ་ཨིན་ནང་ལེ། ཏེ་ནེ་ཏེ་ཟ་ནེ་ང་ཏང་གཞུང་ལུགས་དང་ནོག་ལེ། སོང་པ་ཏེ་གཞུང་ལུགས་བེ་ན་ཏེ་ནེ་ཧར་གཞུང་ལུགས་ན་ང་ཞའི་ཁོང་ལ་ཏེ་བོ་ཨེགས་པི་ལེན་ཅོ་ཤེས་ཨིན། འི་གཞུང་ལུགས་ཀྱི་ཅིའི་སྐོར་ལ་ནོག་ནམ་ཅིག་བྲིས་ཀྱག་འི་བོ་སུའི་སྐོར་ལ་བྲིས་ཀྱག་ཀ་ཏུས་ལ་བྲིས་ཀྱག་ཀ་རྒྱལ་པོའི་ཏུས་ལ་བྲིས་ཀྱག་ཡ་མ་ནེ་ཅི་ཅིག་ཅི་ཨོ་ཀེ་ཞན་ཅིག་གང་ད་ཏང་རོགས་ཟེར་ཀ་ནེ་ཚིར་ཀ་ཚང་མ་ཤར་ཅིག་ན་འི་གཞུང་ལུགས་ཚང་མ་ཏེ་དཔེར་ན་རྟེན་འབྲེལ་ལུགས་ནོག་ལེ། རྟེན་འབྲེལ་ལུགས་མ་མང་པོ་ཨིན་ནོག། དཔེར་ན་རྟེན་འབྲེལ་གསུམ་པ་ལྔ་པ་དྲུག་པ་བདུན་པ་ཟེར་ཙང་། སོང་པ་སང་རྟེན་འབྲེལ་ཚང་མ་ང་ཏང་གཅིག་ན་གཅིག་ཨ་ཟུག་ཤིག་ན་འབྲེལ་ཇེ་སེ་རྟེན་འབྲེལ་གསུམ་པ་ནོག་ལེ། ཡེ་ང་ཏང་བླ་མ་སྟག་ཚང་ནང་རྒྱལ་པོ་སེང་གེ་རྣམ་རྒྱལ་ལེ་སྐུ་དུས་ལ་ང་ཏང་ཨ་ཟུག་གི་ཐོག་ནོག་ལེ། ཧ་ལེ་འདི་ཡ་ཛ་ཏོ། ཇེ་སེ་ང་ཏང་ལེ་མཁར་རེ་ལུས་དང་སང་ལ་ལེ་མཁར་བོ་ང་ཏང་དག་ས་མཐོང་ནོག་པ་ལེ། ཕི་ལོག་པ་ནེ་ཧ་ལེ་ཤེས་པ་ལེ་ཀིན་མཁར་རེ་ན་ཏེ་རྩིག་ཅེས་སི་མ་ཊི་རི་ཡལ་ཅི་ཞུ་ནོག་ང་ཏང་ལེ་ཏེ་རྡོ་བག་བུ་གདུང་མ། ཏེ་ཚང་མ་བོ་ཀ་ནེ་ཀ་ནེ་ཁྱོངས་པའི་འཛིན་ཁན་བོ་ཏེ་ན་གསལ་པོ་ང་ཏང་བྲིས་ཏེ་མ་ཨ་ཟུག་ཡོང་ཚེ་ན་ལེ། ང་ཏང་ཇེ་སེ་ལུས་ཅིག་བཏང་སྟངས་ཅིག་ནང་ཊི་ཅར་ཅིག་ཡ་སྐུལ་ཅིག་ཕྲུ་གུ་ཚང་མ་ལེ་ཏེ་བོ་ཧ་གོ་རུག་གི་བ་ཡིས་མཁར་རེ་ཨ་ཟུག་པོ་ཚང་མ་ཏེ་ཟུག་རིན་ཁྱོངས་ཀྱག་ལ་ང་ཞ་རྒྱུས་མེད་པའི་འཛིན་ཚང་མ་གྲོགས་པོ། ཏེ་ན་ཚོ་ལ་གཞུང་ལུགས་ཚང་མའི་ནང་རྒྱབ་ཀུན་ནེ་ན་ང་ཏང་འོ་ཏེ་ཧིས་ཊི་རི་ཅིག་ཡོང་དུ་རྒྱ་ལེ་པ་ཀ་ང་ཏང་རུང་ཞིག་རྒྱལ་རབས་ཤིག་ཡོད་དེ་ནོག་ལེ། རྒྱལ་རབས་སོ་གསལ་པོ་ང་ཏང་མ་ནེ་ལུས་ཚང་མའི་ཀ་འབྲེལ་ཏེ་ཡོད་དེ་ནོག་ལེ། སོང་པ་སང་ཏེ་བོ་མ་ཁག་ཅན་འདུག། ང་ཏང་ཚང་མས་སྐྱོབ་དགོས་ཤེས་ན་ང་ཏང་སྐྱོབ་ད་ཁོ་ང་ཏང་སྐྱོབ་དགོས་པ་ང་ཏང་ར་མ་སྐྱོབ་པ་ཡང་རྒྱ་གར་པ་ཡང་ཕྱི་རྒྱལ་པ་ཡོངས་ཏེ་སྐྱོབ་ཅང་ནོག། སོང་པ་ང་ཏང་སྐྱོབ་ཅེས་ན་ཏེ་ནེ་ནམ་ཅིག་ང་ཏང་ཆང་ས་ཆུག་ས་ང་ཏང་ཅི་སྐྱིད་པོ་ཞིག་ཡོད་ནང་ལེ་ཏེ་ཊའིམ་གུན་ནེ་ཀ་ཏེ་དུས་གུན་ནེ་ཀ་ང་ཏང་ཏེ་ནེ་ཏེ་ན་གཞུང་ལུགས་པོ་མ་ནེ་ཡང་ང་ཏང་ཨ་ཟུག་དང་སྲོལ་འདུག་གང་མི་རུག་པ་ཏེ་གཞུང་ལུགས་པོ་ཚང་མེད་དང་ཁ་ལེ། ཏེ་བོ་མ་ལ་ཐང་འདུག་ཡ་ལེ། ད་དག་ས་སྐུལ་ཚང་མ་ལ་ཕྲུ་གུ་ཚང་མའི་ནང་ཏེ་ཨ་ཟུག་པོ་ཡོངས་ལེ་ང་ཏང་གི་འདོད་པ་བོ་རྒྱས་ཏེ་འདུག་ལེ། ང་ཏང་གཞུང་ལུགས་དང་ཆེས་ནང་ཏེ་ཚང་མ་ལབ་ཅེས་སི་མ་འདོད་པ་རྒྱས་འདུག་ད་ཟེར། ཀ་ས། ཏེ་ནེ་འི་གཞུང་བི་དང་ཏེ་ནེ་ངེ་རང་མི་མང་ཚང་མའི་ཕི་ཡ་གཞུང་ལུགས་ཙ་པིག་ཞིག་གསན་བཅུག་ནང་ལེ། ད་ང་པདྨ་སྒྲོལ་དཀར་ཕྱོགས་ལ་ཆེ་ན་ཧ་ལེ། ཏེ་ནེ་ཉེ་རང་གི་ཏེ་ནང་ཏེ་ནེ་དག་སེ་དེང་སང་ཡང་ཏེ་ནེ་བུ་མོ་གླུ་དང་མཁས་པ་གུན་ནི་ནང་ནེ་ཉེ་རང་ཅིག་ཅིག་བཞུགས་སེ་ནོག་ཧ་ལ། ཏེ་ནེ་ཉེ་རང་འི་གླུ་དང་ཅེས་པོ་ཏེ་ནེ་ཀ་ཟུག་གི་འགོ་འཛུགས་ཅོས་པིན་ཡ་འི་བོའི་སྐོར་ལ་ཙ་པིག་ཞིག་ཞུ་ན་ལེ། ཀ་ས་ལེ་གོ་མ་ཉེ་ཞ་ཚང་མ་ཐུགས་རྗེ་ཆེ། ཏེ་ནེ་གུ་ལི་སྟན་ནིའུ་ཛི་ཉེ་ཞ་ཚང་མ་སྙིང་ཐག་པ་ནེ་བཀྲ་ཤིས་བདེ་ལེགས། ཉེ་ཞའི་ཇ་མོ་ཨི་ཙམ་ཆེ་ནལ་བདེ་མོ་ཞིག་ཉེ་ཞའི་མཛད་དེ་འདུག། ཏེ་ནེ་ཉེ་ཞ་ཚང་མ་སི་ཊུ་ཌེན་ཊ་ཨིན་མོལ་ལ་རག་ཕིར་བི་ཡང་ཏེ་ནེ་ཉེ་ཞ་སིལ་ཅེས་སི་ཀ་ནེ་ཊའིམ་ཕིངས་ཏེ་ཨིན་ན་ཟུག་སལ་ཅེས་པོ་ཡང་ཕྲུ་གུ་མང་པོ་ཨི་ཀ་ནེ་འདོད་པ་ཡོང་ཅེས་ན་ཨིན་སི་པ་ཡར་ཆ་ནོག་ལེ། ཏེ་ནེ་ཏེ་ཕིར་ཉེ་ཞ་ཚང་མ་བཀྲ་ཤིས་བདེ་ལེགས། ངའི་གོ་མ་ལོ་འགོ་འཛུགས་ཅོ་ཅེས་པོ་ང་སྐུལ་ལ་སིལ་ཟ་ནེ་ཧའི་སྐུལ་ལ་སིལ་ཏེ་ང་ཝ་ལ་ནིན་ལེ། ཏེ་ནེ་ཧའི་སྐུལ་ལ་སིལ་ཟ་ནེ་ང་མེཐ་སི་ཊི་ཅར་ཅིག་ཡོད་པིན་ལེ། སར་ལེ་དུམ་ཁ་ནེ་བཞུགས་ཏེ་སར་སོང་འགྲོ། ཏེ་ནེ་སར་ལེ་ང་སེ་ཝན་སི་ཊེན་ཌར་ཨིན་ན་ཡོད་ཟ་ནེ་ཨི་ཟུག་ཅི་ལོ་ཨེ་སེམ་བི་ལི་ཀ་ངའི་གླུ་ཞིག་བཏང་སོང་ན། ཏེ་ཊི་ཅར་ཚང་མ་ལ་བདེ་མོ་ཚོར་ཀྱག། ཏེ་ནེ་སྟིང་ནེ་ཊི་ཅར་ཚང་མས་ད་ཏེ་ཚང་གིཕ་ཊ་ཅི་གཏོང་ཅང་མེད་པ་སང་ནེ་ཏེ་ཚང་ནེ་ཊི་ཅར་ཚང་མས་པེ་ནེ་བསྡུས་ཏེ་ང་གིཕ་ཊ་ཅིག་ཚུལ་ལ་བཏང་སྟེ་རང་གླུ་བདེ་མོ་བཏང་རག་ཟེར་འཇིག་སོང་། ཏེ་ཏེ་ག་ཙ་ཨེགས་པོ་སྤ་ཡོང་ཚ་ལ་ལེ་ཊི་ཅར་རིང་ཏེ་མོར་པ་སང་ནེ། ཏེ་སྟིང་ནེ་ཏེ་ནེ་འོ་ན་ཝིན་ཊར་ཝེ་ཀེ་ཤན་ཟ་ནེ་ཏེ་ནེ་སར་ལེ་ང་རེ་ཌིའོ་སི་ཊེ་ཤན་ལ་ཕརསྟ་ཊའིམ་ཁྱེར་ཟེར། ཏེ་ནེ་རེ་ཌིའོ་སི་ཊེ་ཤན་ལ་ངའི་ཅིལ་ཌྲེན་པྲོ་གྲམ་ལ་ངའི་གླུ་ཞིག་བཏང་སྤིན་ལེ། ཏེ་ནེ་ཏེ་བོ་ཙ་ཨིག་མ་ཚང་མ་ལ་བདེ་མོ་ཚོར། ཏེ་ཏེ་སྟིང་ནེ་10th སི་ཊེན་ཌར་སྟིང་ནེ་ཏེ་ང་ལེ་ཨ་ཚི་ལ་ཡོང་སྤིན་ལེ། 11 12 ཉིས་ཀ་ལེ་ཨ་ཚི་ལ་ཡོང་སྤིན། ཏེ་ནེ་ཏེ་ཟ་ནེ་ཟུག་སེག་མོ་ལ་ཟུག་ཞིག་ཆ་རུག་ནེ་ཅི་ལོ་བི་ལོག་ཚང་མ་ཟུག་སྟེ་ཊེ་ལེནཊ་ཧན་ཊ་ཅིག་ཅོས་པ་ལེ། ཏེ་བི་ལོག་ཚང་མ་ཡང་ན་ཕྲུ་གུ་ཚང་མ་ཟུག་སྟེ་ཁྱོངས་ཏེ་ཊེ་ལེནཊ་ཧན་ཊ་ཅིག་ཅོས་ལེ། ཏེ་ནེ་ཏེ་བེ་ན་གཞུང་གླུ་ཡི་ཟུག་དུག་པིན། ད་ཏེ་ཟ་པེ་ང་གཞུང་གླུ་ཏང་མེད་པིན་ན་ལེ། ཏེ་ནེ་ཏེ་ཟ་ནེ་ཕ་ལ་འོ་ཏེ་ཊེ་ལེནཊ་ཧན་ཊ་པོ་ཅོས་པ་ཅིག་ཏེ་ནེ་འོ་ཏེ་ན་ང་ཕྲུ་གུ་ཚང་མ་ཙགས་ཏེ་ཁྱོངས་ཏེ་ཏེ་ནེ་ཨ་ཞང་ལེ་ཨ་ཞང་རྡོ་རྗེ་ལེ་བཞུགས་སེ་དུག་པིན། ཀ་མི་ཕ་མོ་ཚ་ལེ་ཡང་གླུ་ཅི་ལོ་སལ་ཁན་ཡང་ཨ་ཞང་དགྲ་འདུལ་ལེ་ཁོང་མང་པོ་བཞུགས་སེ་དུག་པིན། མཁས་པ་མཁས་པ་མང་པོ་བཞུགས་སེ་དུག། ཏེ་ཁོང་ཚང་མས་ཊྲེ་ནིང་ཅིག་སལ་ཟུག་ཧབ་ཏ་ཅིག་ཡ་ལ་ལེ། ཏེ་ནེ་ཏེ་བེ་ན་ང་ཏེ་ནེ་འོ་ཏེ་ཊྲེ་ནིང་ངི་ཏེ་ནེ་ཝན་ཝིག་གི་ཊྲེ་ནིང་གི་སྟིང་ནེ་ཧབ་ཏ་ཅིག་གི་ཊྲེ་ནིང་གི་སྟིང་ནེ་ཏེ་ནེ་ཀོམ་པི་ཊི་ཤན་ཅིག་ཅོས་ལེ། ཏེ་ནེ་འོ་ཏེ་ཀོམ་པི་ཊི་ཤན་ནི་ནང་ང་ཕརསྟ་པོ་ཟི་ཤན་བིངས་ལེ། ཏེ་ནེ་ཏེ་ད་ང་ངའི་ཕེ་མས་སྤོས་པ་རག་པིན་ལེ་ཟམ། གཞུང་གླུའི་ནང་ང་ད་ང་གཞུང་གླུའང་ཏང་ཉན་ན་རག་ཙ་པིག་ཞིག་ད་ཟམ་ཏང་མན་ནང་ཙ་པིག་ཞིག་ཏང་ཉན་ན་རག་སམ་ཁན་པོ་ཡོངས་ལེ། ཏེ་ནེ་ཏེ་སྟིང་ནེ་ཏེ་ནེ་ཨ་ཞང་རྡོ་རྗེ་ལེ་ངའི་དགེ་རྒན་བཞུགས་ཏེ་ན་ལེ། ཨ་ཞང་རྡོ་རྗེ་ལེ་གྲོགས་ཤིག་ང་ཟུག་ 10th སི་ཊེན་ཌར་ནེ་ཕ་ལ་ད་ང་ཟུག་ལེ་ཡོངས་པ་ནེ་ཕ་ལ་ཨ་ཞང་རྡོ་རྗེ་ལེ་ཧ་མེ་ཤ་སད་སལ་ཏེ་ན་ངའི་ད་ཨ་ནེ་ལེ་ཨིན་འགྲོ་ཨ་ཞང་ལེ་ཝའིཕ་ཨ་ནེ་ལེ་ཨིན་འགྲོ་ཡང་ཁོང་པུ་ར་ཕེ་མི་ལི་ཚང་མའི་ནང་ཚགས་སེ་ན་གྲོགས་ཤིག་སཔོར་ཊ་ཅོས་ད་ལེ། ཏེ་ནེ་རང་ཕེ་མི་ལི་ཙོགས་ལ་སཔོར་ཊ་ཅོས། ཏེ་ནེ་ང་ཡང་ཕིལམ་མང་པོའི་ནང་ཅན་སི་ཐོབ་ཅེས་སི་གི་པྲོ་ཌག་ཤན་མ་མང་པོ་ཞིག་དབང་པོ་ཡོན་ཏན་པྲོ་ཌག་ཤན་ཏེ་ནེ་ཆོས་པ་ཀྲི་ཡེ་ཤན་ཏེ་ནེ་གྲངས་ཀ་བཟང་པོ་ལེ་མུ་བི་ཡང་མུ་བི་མང་པོའི་ནང་ང་ཅན་སི་ཐོབ་པ་ལ་ལེ། ཏེ་ནེ་ཏེ་བོ་ཁོང་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ང་ཨ་ཙམ་རོགས་སལ་ཅེས་པོ་ལ་སཔོར་ཊ་སལ་ཅེས་པོ་ལ་སྙིང་ཐག་པ་ནེ་ཐུགས་རྗེ་ཆེ། ཏེ་ནེ་ཨ་ཞང་ལའང་སྙིང་ཐག་པ་ནེ་ཐུགས་རྗེ་ཆེ། ཀ་ས་ཏེ་ནེ་ཉེ་རང་ཏེ་ནེ་གཞུང་གླུ་དང་མ་མཁས་པ་ཐེ་རུག་པ་ཧ་ལ་ལེ། ཏེ་ནེ་ཉེ་རང་ཨི་གཞུང་གླུ་ཏེ་ནེ་མ་ཨི་ཙམ་ཨེཇ་ཆུང་ནེ་ཀ་ཏེ་ནེ་ཉེ་རང་གཞུང་གླུ་ད་མ་ཏླབ་ཨི་ཙམ་སྦྱང་ཅེས་པོ་ཏེ་ནེ་ཉེ་རང་ཀ་ནེ་སྦྱང་ང་མཛད་པིན་ཧ་ལ་མ་ཏླབ་ཏེ་བོ་ཤ་སྐྱོད་དེ་སྦྱང་ང་མཛད་དེ་ན་ཡང་རེ་ཀ་ཟུག་ཞིག་ག་སྦྱང་ང་མཛད་པིན་ཨི་བོའི་སྐོར་ལ་ཙ་པིག་ཞིག་ཞུ་ན། ཀ་ས་ལེ། གཞུང་གླུ་ང་མེ་མེ་དངོས་གྲུབ་རྣམ་རྒྱལ་ལེ་མེ་མེ་པདྨ་ཤྲི་དངོས་གྲུབ་རྣམ་རྒྱལ་ལེ་མེ་མེ་ལེ་མ་ད་ང་ཏེ་ལ་དྭགས་སི་ཡོད་དོ་མེད་དོ་མེས་པོ་ལེ་མེས་པོ་ཞིག་བཞུགས་ཏེ་ནོག་ཧ་ལ་ལེ། ཏེ་ནེ་མེ་མེ་ལེ་ཀ་ང་ཟུག་གླུ་སྦྱང་སོང་པིན་ན་ལེ་གཞུང་གླུ་སྦྱང་སོང་པིན། ཏེ་ནེ་མེ་མེ་ལེ་ང་གཞུང་གླུ་མ་མང་པོ་ཞིག་གཞུང་གླུ་ང་ལབ་སལ་ལེ་ཉག་སྐ་ཟོ་ཨ་ཐེན་ཅན་ཏེ་བོ་ཚོ། ཏེ་ནེ་ངའི་མེ་མེ་ལེ་ཀ་ནེ་ལབས་པིན། ཏེ་ནེ་ཨ་ཞང་ལེ་ཀ་ནེ་ཡང་ལབས་པིན། ཏེ་ནེ་ཀ་མི་ཕ་མོ་ཚ་ལེ་ང་ཐི་ཡེ་ཊར་ཅིག་ང་ན་ནིང་ཐི་ཡེ་ཊར་ཙ་ཞིག་ཝརཀ་ཤོབ་ཅིག་ཧབ་ཏ་ཟུག་10 ཌེ་སི་ཝརཀ་ཤོབ་ཅིག་ཉེ་ཞ་པོ་ཤུ་ཝརཀ་ཤོབ་ཅིག་ནན་པིན། ཏེ་བོའི་ནང་ཏེ་ནེ་ང་ཞ་ཟུག་ལབས་ལེ། ཏེ་ནེ་ཀ་ས་ཏེ་ཀ་ནེ་ཙ་མ་ད་ཨིན་ན་ཟུག་གི་གླུ་ངའི་ཟུག་ཟེར་ལེ་གི་དང་ཏེ་ང་ད་ང་རང་སི་ཊུ་ཌེནཊ་ཅིག་ཨིན། ང་རང་ཀོ་ལེཇ་སི་ལ་ཏེ་ལེ། ཏེ་ནེ་དང་ཏེ་ཕྲུ་གུ་ལ་ཨིན་ན་ད་སློབ་ཕྲུག་ལ་ཨིན་ན་ཞུ་ཅེས་རག་ལེ་གི་ང་ཏང་ཨིན་ན་ཟུག་གི་མོ་ཌརན་གླུ་སལ་ཧིན་དི་སལ་ཨིང་ལིཤ་སལ་ཅི་སལ་ན་སལ་མ་གར་ང་ཏང་རང་ཀ་ཨི་ཟུག་ཀ་སེ་ག་ན་ང་ཏང་ཡོངས་སེ་ཏེ་སྐད་པོ་མི་ཤེས་ཅེས་ཏེ་གླུ་མི་ཤེས་ཅེས་གཞུང་གླུ་ཞབས་བྲོ་ཏེ་བོ་ང་ཏང་མ་ཤེས་རིག་ཀྲོག་ཤེས་ཕྱུག་པོ་ནོག་ལ་དྭགས་པ་ཧ་ལ་ལེ། ཏེ་བོ་ཤེས་མི་ཤེས་ཅེས་པོ་ཁག་ཅན་ཨིན་ནོག་སམ་མ་རང་། ཀ་ས། ཀ་ས། ཏེ་ནེ་ང་ཨ་ཅེ་ཚེ་རིང་ཆོས་ཕྱོགས་ལ་ཆ་ན་ཧ་ལེ། ཏེ་ནེ་ཨ་ཅེ་ལེ་རང་ཏེ་ནེ་མ་གླུ་དང་མཁས་པ་ཏེ་ནེ་རོལ་མོའང་མཁས་པ་བཞུགས་ཏེ་ནོག་ཧ་ལ། ཏེ་ནེ་ཨ་ཅེ་ལེ་རང་ཏེ་བོ་མོལ་ལ་མཛད་དང་ཏེ་ནེ་ཉེ་རང་ཨི་རོལ་མོ་རོལ་ཅེས་པོ་ཏེ་ནེ་ཀ་ནེ་སྦྱང་ང་མཛད་པིན་ཧ་ལ། ཅི་ཞུ་ན་ཏེ་ནེ་ལ་དྭགས་སི་ནང་ང་ལྟ་ན་ཨི་རོལ་མོ་སྦྱང་ཅེས་སི་ལྷབ་སྒྲིག་ཙོགས་ཤིག་ཏེ་ནེ་མ་ནེ་སི་པེ་སི་ཕིག་ཅིག་མེད་ད་ཨིན་ནོག་ཧ་ལ། ཏེ་ནེ་ཉེ་རང་ཡང་ཨི་ཟུག་ཨི་སུ་ཀ་ནེ་སྦྱང་ང་མཛད་པིན་ཏེ་བོའི་སྐོར་ལ་ཙ་པིག་ཞིག་ཞུ་ན་ལེ། ཀ་ས་ཇུ་ལེ། ཨི་ཅང་ཚང་མ་ལ་ཐུགས་རྗེ་ཆེ། ང་ཅག་ཚང་ཀ་ལ་ཨི་ཟུག་སྐབས་ལྡེ་མོ་སལ་ཅེས་སི་ཕིའ། ཀ་ས་ཆུ་ཉེ་རང་མོལ་ལ་མཛད་ད་རག་ཏེ་ནེ་གཞུང་ཉེ་རང་ཨི་རོལ་མོ་ཀ་ནེ་ལབས་པིན་ཞུས་ཏེ་འོང་། ཨི་རོལ་མོ་བ་སྒྲ་སྙན་ཡ་ཀོ་པོང་སི་ཞུ་ནོག་ང་ཏང་ལ་དྭགས་སི་སྐད་དེ་ན་འོང་ལེ་ཆུ། ཨི་རོལ་མོ་བོ་གོ་མ་ངའི་ཨ་བ་ལེ་ ཕོ་ཛད་དེ་ཨིན། ཨ་བ་ལེ་ངའི་དངོས་གྲུབ་རྣམ་རྒྱལ་ལེ་ནོག་ཨིན་ལེ་ཇུ། ཏེ་ནེ་ཁོང་ཀ་ནེ་ང་འི་རོལ་མོ་རོལ་ཅེས་པོ་ཁོང་ཀ་ནེ་ང་ལོབས་ཅུག། ཏེ་ནེ་ཉམ་པོ་ཉམ་པོ་གླུ་བཏང་ཅེས་དབ་བཏང་ཅེས་དམ་མན་བཏང་ཅེས་ཏེ་ཚང་མ་ཅི་ཟེར་ན་ངའི་ཕེ་མི་ལི་ནང་ངའི་ཨ་བ་ལེ་ང་ལ་གླུ་ཙ་ལ་མཁས་པ་རོལ་མོ་རོལ་ལ་མཁས་པ་སོང་པ་སང་ན་ང་ཞན་མ་ཞིག་ག་ཆ་མ་གོས་པ་ང་རང་ནང་ནེ་འི་ཚང་མ་ལོབས་ཏེ་ཡ་ཅི་ཅོ་ལེ་ཀ་ས། ཏེ་ནེ་རོལ་མོ་རོལ་ཅེས་ན་ང་ཨ་བ་ལེ་ཀ་ནེ་ལོབས་ཏེ་ཇུ། ཏེ་ནེ་ཨ་བ་ལེ་ཀ་ནེ་ཇང་ཇང་ལབ་ཨིན་ལབ་ཨིན། དག་ས་ང་རེ་ཌིའོ་ནང་ཨེ་སེ་སྒྲ་སྙན་པི་ལེ་ཡར་ཨིན་སི་ཊུ་མེན་ཊལ་ལིསྚ་ལ་ངའི་ལས་ཅོ་ལེ་ཀ་ས། ཀ་ས་ཀ་ལེ། ཏེ་ནེ་ཨང་བུ་རྡོ་རྗེ་ལེ། ཏེ་ནེ་ཉེ་རང་འི་བོའི་སྐོར་ལ་ཀ་ཟུག་ཞིག་མོལ་ལེན་ཧ་ལ། ཏེ་ནེ་ཉེ་རང་ཀ་ནེ་ཇང་ཛད་སྤིན་ཏེ་ནེ་འི་རོལ་མོ་རོལ་ཅེས་པོའི་སྐོར་ལ་ཙ་པིག་ཞིག་ལེ། ཀ་ས་ཇུ་ལེ། ཚང་མ་ལ་ང་ཉེ་ཆུང་ལེ། ངའི་ཨིན་སི་ཊུ་མེན་ཊ་བོ་དག་ས་ངའི་ལ་ཡོད་ཀ་ནེ་ཨིན་སི་ཊུ་མེན་ཊ་བོ་ཏེ་ནེ་ང་ཏང་ལ་ས་ན་པི་ཝང་ཞིག་པ་ལ་ལེ། ན་ཟུག་ཏེ་ནེ་ང་སྒྲ་སྙན་ཏེ་ནེ་རོལ་ཁན་ན་ཟུག་ཤིག་ཏེ་ང་ཏང་རོལ་མོ་ཁན་ཅིག་ཞིག་ང་ལ་རོལ་མོ་ཞིག་རོལ་མོ་རོལ་ཁན་ཅིག་ལེ། ཏེ་ནེ་འི་པི་ཝང་བོ་སྐྱོ་མེད་སྤེ་ར་ཅིག་ཏེ་འདུག་ལེ། ང་ཏང་ལ་ས་ན་པི་ཝང་བོ་མ་ནེ་གཏོང་སེ་མི་ནུག་པ་ས་ལེ། མེད་པ་སང་ཏེ་ནེ་ངའི་སྒྲ་སྙན་རོལ་ཟ་ནེ་ལེ་ཏེ་ནེ་ང་ཏང་པི་ཝང་མེད་ཅེས་བི་ཇ་སེ་ཏེ་ཡག་ཤིག་ང་ཡ་ཏེའོ་རྒྱུས་སོང་ཏེ་ང་ཏང་ལ་ས་ན་འི་པི་ཝང་བོ་ཏེ་ནེ་མ་ནེ་དོར་ཏེ་མེད་ཀྱག་ཟེར་ན་ལ་ལེ། ཏེ་ནེ་ང་འི་པི་ཝང་ངའི་ལ་ཡོད་ཁན་བོ་ཏེ་ནེ་སོན་ལོག་ཞུ་ན་ཀ་བ་ང་ཏང་རི་ཝའིབ་ཞུ་ཅེས་མ་ལེ། སོན་ལོག་ཙོགས་ཤིག་ཏེ་ནེ་ང་ཏང་འི་པི་ཝང་བོ་ཅོས་ཟིན་ལེ། ཅི་ཞུ་ན་ཏེ་ལ་ས་ན་ཏེ་ནེ་པི་ཝང་རོལ་ལ་ཛད་ཁན་ཏེ་ནེ་མེ་མེ་ལེ་ཅིག་ཅིག་བཞུགས་འདུག། ཀ་བ་ཤ་ཅི་ཀུ་ལེ་ན་ཀ་བ་མེ་མེ་ལེ་དགུང་ལོ་90ཐ་ཅིག་ཆ་བ་ལ། ཏེ་མེ་མེ་ལེ་ཀ་ནེ་ཏེ་ནེ་ང་ཏང་པི་ཝང་བཟོ་ཕིངས་ཏེ་ཏེ་ནེ་མེ་མེ་ལེ་ཀ་ནེ་ཀ་ཟུག་གི་ཏེ་ནེ་ང་ཏང་ཡོ་སྒྲིག་ཆ་ཅོ་ལེ། ཏེ་ང་ཏང་སྒྲིག་ཆ་ཅོ་གོས་པ་ལེ་ང་ཏང་རོལ་མོ་ཡོད་ན་ལེ། ཏེ་མེ་མེ་ལེ་ཀ་ནེ་སྒྲིག་ཆ་བོ་ཀ་ཟུག་ཅོ་ཏེ་ནེ་ཡང་བཟོ་ལྟ་བོ་ཀ་ཟུག་ཞིག་འདུག། ཏེ་ནེ་ཏེ་བོ་མེ་མེ་ལེ་ཀ་ནེ་ཁྱོངས་སེ་ཏེ་ནེ་ང་ལེ་ཡ་ཡོངས་སེ་ཏེ་ནེ་འི་པི་ཝང་བོ་ཏེ་ནེ་དག་ས་ཅོས་སེ་ཏེ་ནེ་ངའི་འི་པི་ཝང་བོ་ཟུག་ཅོས་སེ་ཀ་ས་ལེ། ཀ་ས་ཏེ་ནེ་ངའི་དྲི་བ་གཉིས་པ་བོ་ངེ་ན་ཏེ་ཡིན་པ་ཧ་ལ། ཏེ་ནེ་དག་ས་དེང་སང་དུས་སེ་ན་ལྟ་ན་ཏེ་ནེ་ཁྱོག་ཐོང་ན་ཆུང་གུན་ནེ་ན་ཏེ་ནེ་དག་ས་གི་ཊར་ཙོགས་ཡ་མ་ནེ་པི་ཡ་ནོ་ཙོགས་གུན་ད་ཚང་མས་སྦྱང་ང་ནོག་ཧ་ལ། ཨིན་ནའང་ཏེ་ནེ་འི་སྔོན་མའི་ཏེ་ནེ་རོལ་མོ་རོལ་ཅེས་གུན་ཏེ་ནེ་ཁྱོག་ཐོང་ན་ཆུང་གུན་ལ་བརྗེད་དེ་ཧ་ལ་བརྗེད་དེ་ཅི་འདུག། ཏེ་ནེ་ཉེ་རང་ཀ་ཟུག་ཞིག་བསམ་རག་ཏེ་དག་ས་གི་ཊར་གུན་ཏེ་འོ་ན་ཉམ་པོ་ཉམ་པོ་ཏེ་ནེ་སྔན་སྔོན་མའི་དམ་མན་སུར་ན་ཡ་འི་པི་ཝང་ཙོགས་ཏེ་ཚང་མ་ཏེ་ནེ་སྦྱང་དགོས་ཤེས་པོ་ཏེ་ནེ་སྦྱང་དགོས་ཤེས་ཡང་དོ་སྣང་ཡོང་དགོས་ཤེས་པོ་ཏེ་ནེ་ཙམ་ཞིག་ཁག་ཅན་འདུག། ཏེ་བོའི་སྐོར་ལ་ཙ་པིག་ཞིག་ཞུ་ན། དྲི་བ་མ་ལེ་མོ་དྲིས་ཟེར་ད་ལེ། ང་ཏང་དག་ས་ང་ཏང་ཕྲུ་གུ་ཚང་མས་ཏེ་ནེ་ཕི་ལོག་ཡ་ང་ཏང་རོལ་མོ་གུན་ན་ཀ་ང་ཏང་གི་ཊར་ཅིག་ཝ་ཡོ་ལིན་ཅིག་ཀི་བོར་ཅིག་ན་ལ། ཏེ་བོ་ནེ་ན་ཏེ་ནེ་སྤྲོ་བ་མ་ཡོང་སེ་ཏེ་ནེ་ཏེ་བོ་ནེ་ང་ཏང་ཐུགས་སྣང་མ་བཏང་དོ་ལེ། ཏེ་ང་ཏང་ལ་ཟེར་ན་ཏེ་ནེ་ང་ཏང་རང་ཤེས་རིག་ཟེར་ན་ཏེ་ནེ་ང་ཏང་པི་ཝང་སྒྲ་སྙན་ཁ་སྐོང་དབ་གུན་ཏེ་ནེ་ང་ཏང་རང་ཏེ་ང་ཏང་ཨའི་ཌེན་ཊི་ཊི་ཙོགས་ཤིག་ཏེ་ན་ཡིན་ནོག་ག་ལ། ཏེ་བོ་ན་ང་ཏང་ཏེ་སྣང་མེད་ཙོགས་ཤིག་ང་ཏང་སོང་སྟེ་འདུག་ལེ། དེ་དུས་ལ་ཏེ་ནེ་ང་ཏང་ཇམ་མུ་ན་ང་ཏང་སི་ཊུ་ཌེན་ཊ་མ་མང་པོ་ཡོད་དེ་ནོག། ཏེ་སློབ་ཕྲུག་གུན་ནི་ལ་ཏེ་ནེ་ང་ཏང་སྒྲ་སྙན་ཡོད་འགྲོ་ཟེར་ན་མ་ནེ་མེད་འགྲོ་ལེ། ཏེ་ཟེར་ན་ང་ཏང་ཏེ་བོ་ན་ཁོང་ལ་འདོད་པ་མ་ཡོང་དེ་འདུག་ལེ། ཏེ་ངས་ཏེ་བོ་བསམ་ར་ལེ་ང་རང་ཏེ་ནེ་གི་ཊར་པི་ལེ་ཡར་ཞིག་ན་ལ་ལེ། ཏེ་ནེ་ང་ཏང་ཨིན་སི་ཊུ་མེན་ཊ་བོ་ཏེ་ནེ་སྤྲོ་བ་མ་ཡོང་བཅུག་སྟེ་ཏེ་ང་ཏང་ཨིན་སི་ཊུ་མེན་ཊ་བོ་ཏེ་ནེ་ང་ཏང་འདོད་པ་མ་སྐྱེས་སེ་ཏེ་ནེ་ཨི་བོ་སྦྱང་ན་ཅིག་པ་ཏ་ང་ཏང་ཤེས་རིག་བོ་ང་ཏང་སོན་ཏེ་ལུས་ལེ། མ་ཤོད་ས་ལེ། གཉིས་པ་ང་ཏང་ཏེ་ནེ་ཨི་ཨིན་སི་ཊུ་མེན་ཊ་གུན་ནི་ཀ་ནེ་ང་ཏང་ཏེ་ནེ་ང་ཏང་ཕྲུ་གུ་ཡོང་ཤེས་ཅན་ཕྲུ་གུ་ན་སྐབས་ཤིག་ཡོད་དེ་ནོག་ལེ། འདི་རིགས་ཞག་ཏེ་ནེ་ང་ཏང་གི་ཊར་ཞིག་ང་ཏང་རོལ་ཁན་ཞིག་གཟིགས་ན་ལེ་ཏེ་ནེ་མ་རྒྱལ་ལ་སང་རྒྱལ་ལ་ཡོད་དེ་ནོག་ལེ། ཏེ་ང་ཏང་ལ་ཤེས་རིག་ཟེར་ཏེ་ནེ་ང་ཏང་རོལ་མོ་རེ་ཡོད་ན་ལེ་ཏེ་ནེ་ཏེ་བོ་སྦྱང་ན་ཏེ་ཕྲུ་གུ་ནི་ཕི་ཏེ་ནེ་ཡོང་ཤེས་ཅན་ནི་དུས་ཟེར་ན་ཏེ་ནེ་སྐབས་ཤིག་རྒྱལ་ལ་ལུས་ཤེས་ནོག། ཏེ་མཉམ་པོ་ཏེ་ང་ཏང་སྤྱི་ཚོགས་ཟེར་ན་ཏེ་ནེ་ཏེ་བོའི་ཀོན་ཊི་བིའུ་ཤན་རྒྱལ་ལ་ཞིག་ཆ་ཅེས་ནོག་བསམ་པ་ཀ་ས་ལེ། ཀ་ས། ཏེ་ནེ་ཨི་བོའི་སྐོར་ལ་ཨ་ཅེ་ཚིང་ཆུ་ལེ་ཅི་མོལ་ལེན་ཧ་ལ། བདེན་པ་ལེ། དག་ས་སུ་ཕྲུ་གུ་ཞིག་ལ་གཟིགས་ན་འོང་ལེ་ཇུ། གི་ཊར་ལབ་ཁན་ཡ་པི་ཡ་ནོ་ལབ་ཁན་ཏེ་ཞིག་ང་ཏང་མང་ཆེ་གཟིགས་འདུག་ཇུ། ང་ཏང་ལེ་ཨིན་འགྲོ་ཇམ་མུ་ཨིན་འགྲོ་ལྡི་ལི་ཨིན་འགྲོ་གང་བོ་ཞིག་ཕྲུ་གུ་ཞིག་ས་ན་ང་ཏང་ཨི་ང་ཏང་ཝེསི་ཊརན་ནི་ཨིན་སི་ཊུ་མེན་ཊ་གུན་མང་འདོད་པ་ཡོང་ཅེས། ཡ་ཧིན་དི་གླུ་སལ་ཅེས་ང་ཏང་ཨིང་ལིཤ་རོག་སལ་ཅེས་ན་མ་ཁོང་ནི་འདོད་པ་རྒྱལ་ལ་ཡོང་འདུག་ཇུ། ཧ་འདོད་པ་ཡོང་དགོས་ཚང་མའི་ནང་འདོད་པ་ཞིག་ཡོང་ང་ནོག་ཧ་མ་ཇུ། གླུ་བཏང་ཅེས་རྩེས་བཏང་ཅེས་རོལ་མོ་རོལ་ཅེས་རྒྱ་གར་རི་གླུ་བཏང་ཅེས་ཧིན་དི་གླུ་ང་ཏང་སྣ་ཚོགས་སལ་ཅེས་སི་འདོད་པ་ཚང་མའི་ནང་ཡོང་ང་ནོག། ཏེ་ནེ་ཡོད་ནང་སྔན་ལ་ང་ཏང་རང་ངི་གཞུང་ལུགས་ལེ། ང་ཏང་རང་ཤེས་རིག་པོ་ང་ཏང་རང་ངི་ལམ་ལུགས་སྲོལ་པོ་སྐྱོབ་སེ་བོར་ཏེ་སྟིང་ནེ་འདོད་པ་ཡོང་ང་ནོག་ལེ། ཚང་མ་ལ་ཕི་ལོག་གླུ་ད་སལ་ཅེས་ཧིན་དི་ཨིང་ལིཤ་སལ་ཅེས་རོག་སལ་ཅེས་ཏེ་གུན་ནེགསྚ་པོ་ཛད་ནང་འགྲིག་ཏེ་ནོག། ཅི་ཞུ་ན་ང་ཏང་དང་དེ་རིང་དུས་ནང་བསྟུན་ཏེ་འགྲུལ་ལང་དགོས་ཅུ། སྤྱི་ཚོགས་སི་ནང་གླུ་བཏང་ཁན་ཡོད་ཀྱག་མང་པོ་ཡོད་ཀྱག་མི་འདྲ་མི་འདྲ་ཤེས་ཁན་རོལ་མོ་ཡོད་ཀྱག་ཏེ་གུན་ནང་མཉམ་པོའང་འགྲུལ་དགོས། པར་ཨིན་ནའང་ང་ཏང་རང་ངི་ཤེས་རིག་པོ་ཨང་དང་པོའི་ཀ་བོར་ཏེ་ང་ཏང་འགྲུལ་དགོས་སོང་ལེ་ཇུ། ཏེ་ཕི་ཕྲུ་གུ་གུན་ན་ཏེ་ན་འོ་ཞུ་བ་ཨིན་ཇུ། སྔན་ལ་ང་ཏང་རང་ལམ་ལུགས་སྲོལ་ང་ཏང་རང་རོལ་མོ་རོལ་ཅེས་ང་ཏང་རང་ཤེས་རིག་པོ་སྐྱོབ་ཅེས་ཏེ་ནེ་ཏེ་སྟིང་ནེ་ང་ཏང་འདོད་པ་ཡོང་ང་ནོག་ཇུ། ཚང་མ་ལ་མི་འདྲ་མི་འདྲ་ཅོ་ཅེས་འདོད་པ་ཡོང་ང་ནོག། ཏེ་ནེ་རང་རང་འདོད་པ་འོ་ཉམ་པོ་ཉམ་པོ་ཁྲིད་དེ་ཁྱེར་ར་ཛད་ཅེས་ཏེ་ཡོང་ལ་ཇུ། ཏེ་ཕི་ཡ་སྔན་ལ་ང་ཏང་རང་ཤེས་རིག་ཏེ་སྟིང་ནེ་ང་ཏང་ཕི་ལོག་གི་ལུ་ཝེས་ཊརན་སལ་རོག་སལ་པོབ་སལ་ཏེ་རང་རང་ག་འདོད་པ་ནང་བཞིན་ལུ་ལ་ནོག། ཏེ་ཕི་ཡ་ང་ཏང་རང་ངི་རོལ་མོ་གུན་པི་ཝང་གུན་དག་ས་ཨང་དུ་ལེ་མོལ་ལ་ཛད་ང་ཏང་སྟོངས་ཏེ་མེད་ཁན་ནི་ཨིན་སི་ཊུ་མེན་ཊ་ཞིག་ཨིན་ནོག། རོལ་མོ་ཞིག་ཨིན་ནོག། ཏེ་བོ་ཡང་ཁོང་ལོགས་ཏེ་ཁྱོངས་ཏེ་ནོག། ང་ཏང་ཀལ་ཅར་རལ་ཨེ་ཀེ་ཌེ་མི་གྱུད་དེ་ཁོང་ཡང་ཨི་ཀ་ང་ཏང་ཨི་པྲོ་གྲམ་གུན་ཛད་དེ་ཁོང་ཕྲུ་གུ་ན་སྦྱོང་བརྡར་སལ་ཏེ་ཁོང་ཀ་ཡུལ་ཡུལ་ལ་སྐྱོད་དེ་ཙལ་ཏེ་རུགས་ཏེ་ང་ཏང་ཨི་ཙོགས་ཨིན་སི་ཊུ་མེན་ཊ་གུན་ལོགས་ཏེ་ཁྱོངས་ཏེ་ནོག་ཇུ། ད་ད་རུང་ཡང་ཤི་ཁན་ལུ་མང་པོ་ཡོད་ཀྱག། ཏེ་གུན་ནང་ང་ཏང་ཁྱོང་ཅེས་ཕི་ཡ་ཀལ་ཅར་རལ་ཨེ་ཀེ་ཌེ་མི་ཙོགས་རེ་ཌིའོ་ཙོགས་གུན་ནི་ང་ཏང་མ་ཐུགས་ཁག་ནམས་ཏེ་ནོག། ཏེ་གུན་ནི་ན་རོགས་ཛད་དེ་ཏེ་ནེ་ཙོགས་ཡང་ལོགས་ཏེ་ཁྱོངས་ཏེ་ཨི་གུན་ནི་ཀ་སྲུང་སྐྱོབ་ཛད་ཅེས་སྐྱོབ་སྟེ་བོར་ཅེས་སྦྱང་ཅེས་པོ་ཏེ་ནེ་དང་ཏེ་ནེ་ཕྲུ་གུ་ནི་མ་ཁག་ཨིན་ནོག། ཀ་ང་ཏང་སྐྱོབ་སྟེ་བོར་གོས་ཅེས་པོ་ང་ཏང་ཚང་མའི་ཁག་ཨིན་ནོག་སམ་མ་རག་ཅེ། ཀ་ས། ཏེ་ནེ་ཡང་སུ་རེ་སྦྱང་འདོད་ཡོད་ན་ཧ་ལ་ཨི་ཙོགས་པི་ཝང་ཙོགས་ཀོ་པོང་ཙོགས་སྦྱང་འདོད་ཡོད་ན། ཏེ་ནེ་ངེ་ཞེ་ཀ་བོ་ན་ད་མ་ཏལབ་ངེ་ཞེ་ཤེས་ཁན་གུན་ལ་ཨི་ཙོགས་སི་སློབ་གྲྭ་ཞིག་ཙོགས་ཤིག་ཅོ་ཉན་ཅེས་མ་ནོག། ཀ་བོ་ན་ཕྲུ་གུ་ཡོངས་ཏེ་ཧ་ལ་ཨི་ཙོགས་རོལ་མོ་རོལ་ཅེས་སྦྱང་ཉན་ཨིན་ཏེ་ཙོགས་ཤིག་ཅོ་ཉན་ཅེས་མ་ནོག་ལེ་ཀག་ཤིག་ཟེར། ཀ་ས་དག་ས་ང་ཏང་ཀལ་ཅར་རལ་ཨེ་ཀེ་ཌེ་མི་ཕྱོགས་ནེ་ང་ཏང་ཡུལ་ཡུལ་ལ་ཕྲུ་གུ་ཚང་མ་ལ་མི་གུན་ན་ཡ་ཀ་གུན་ན་ང་ཏང་དམན་ཟུར་ལ་ལབ་དོ་དོ་ཏེ་གུན་ན་ང་ཏང་སྦྱོང་བརྡར་སལ་ཨིན་ནོག། ཀལ་ཅར་རལ་ཨེ་ཀེ་ཌེ་མི་ཙོགས་གུན་ཡ་སེག་མོལ་ཙོགས་གུན་ཡ་ང་ཏང་གཞུང་ངི་ཡང་གཞུང་མན་པ་སྒེར་རི་ཡང་ང་ཏང་ཚོགས་པ་མང་པོ་ཡོང་དུག་མི་ཞུ་ཀ་གུན་ནི་འདོད་པ་ནང་ནང་བཞིན་ཏེ་ནེ་དམན་ཟུར་ན་ལབ་ཅེས་ན་སྔན་ནང་སྤེས་ཏེ་ང་ཏང་དང་དེ་ཡང་གཟིགས་ཏེ་ནོག། ཏེ་ནེ་ང་ཏང་ཡུལ་ལི་ནང་གྲོང་པ་མང་པོའི་ང་ཏང་དམན་རྡུང་ཅེས་ཟུར་ན་སྤོ་ཅེས་པོ་ང་ཏང་འགོ་ཟུག་ཏེ་ནོག་མ་ཞུ། ནམ་ནམ་ང་ཏང་ལེ་གུན་ནི་ལ་དྭགས་གུན་ནི་ནང་ང་ཏང་སྐྱིད་སྡུག་ཆ་ཅིག་པོ་ནོག། ཏེ་གུན་ནི་ཀ་ང་ཏང་དམན་ཟུར་ན་མེད་པ་མེད་ཐབས་མེད་དེ་ནོག་ལ་ཞུ། ད་ཏེ་ཙོགས་ན་ཡར་རྒྱས་སལ་ཅེས་ཕི་ཡ་ང་ཏང་ཨི་ཀལ་ཅར་རལ་ཨེ་ཀེ་ཌེ་མི་ཙོགས་གུན་ནི་ང་ཏང་ཡུལ་ཡུལ་ལ་མཁས་པ་གུན་ཁྱེར་ར་ཛད་དེ་ཁོང་གུན་ཨ་ཀ་ནེ་མི་གུན་དུ་ཞུ་ག་ཛད་དེ་ཏེ་ཙོགས་སྦྱོང་བརྡར་གུན་སལ་ཏེ་ནོག་ཞུ། ཡང་ཉམ་པོ་ཉམ་པོ་ཨེ་ཀེ་ཌེ་མི་ཙོགས་གུན་ནི་ང་ཏང་ལེ་ཡ་བོར་ཏེ་ཡང་ཕྲུ་གུ་གུན་ཡུལ་ཡུལ་ནེ་དུས་ཏེ་ཁྱོངས་ཏེ་ང་ཏང་ཨི་ཙོགས་སྦྱོང་བརྡར་སལ་ལང་ཉན་ཅེས་ཟེར་ནོག་ཞུ། ཁོང་གུན་ཏེ་ཙོགས་ཌིག་རི་མང་པོ་ཛད་དང་ཛད་དུག་ཡང་ཞུ། ཏེ་བོའི་ཀ་ནེ་ཕྲུ་གུ་ན་ལོབ་ཤེས་ཏེ་ནེ་ཕྲུ་གུ་ན་མང་ང་ནང་མང་འདོད་པ་སྐྱེ་ཅེས་སི་ང་ཏང་སྦྱོང་བརྡར་སལ་ཅེས་ཡ་ཡུལ་ཡུལ་ལ་སྐྱོད་དེ་ཕྲུ་གུ་གུན་ཀ་ཕྲུ་གུ་གུན་ང་ཏང་འདོད་པ་དུག་ཊེ་ལེནཊ་དུག་ཏེ་གུན་ལེ་ཡ་ཁྱོངས་ཏེ་ཁོང་གུན་ན་ཨི་ཙོགས་ཀ་ལཱས་སལ་ཅེས་ཁོང་གུན་ན་ཊྲེ་ནིང་སལ་ཅེས་སི་འདོད་པ་ཡོད་ཁན་གུན་ན་ཏེ་ཙོགས་ཌིག་རི་མང་ཡོད་དེ་ནོག་ཡང་ཞུ། ད་ཕྲུ་གུ་གུན་དལ་མི་དལ་ཡ་མི་གུན་དལ་མི་དལ་ཆ་ཅེས་མ་ནེ་ང་ཏང་ཌིག་རི་ཆ་ཆུང་ང་ཞེ་ཅོན་དུག་ག་ཐོང་ཡང་ཞུ་ཀ་ས་ཆུ། ཀ་ས་ཏེ་ནེ་ཀ་ཟུག་གི་ཁོང་གུན་ནི་མོལ་ས་ལ་ཏེ་ནེ་གཞུང་ལུགས་གུན་ཨི་ཙོགས་རོལ་མོ་གུན་སྐྱོབས་ཏེ་བོར་ཅེས་པོ་ཙམ་ཞིག་ཁག་ཅན་ཨིན་ཏེ་བོའི་སྐོར་ལ་ཁོང་ནེ་མ་རྒྱས་པ་མོལ་ལ་ཛད། ཏེ་ནེ་ང་ཞ་རེ་བ་དྲག་ཏེ་ནེ་ཁོང་གུན་ལ་གཟིགས་ཏེ་ཏེ་ནེ་ངེ་ཞ་ཁྱོག་ཐོང་ན་ཆུང་ཚང་མ་ཏེ་ནེ་ཨིན་སི་པ་ཡར་སོང་སྟེ་གཞུང་ལུགས་སྦྱང་ཨིན་ཨི་ཙོགས་རོལ་མོ་སྦྱང་ཨིན། ཏེ་ནེ་ཨི་ཌིག་རི་མེ་མཇུག་བསྡུ་མ་སང་ང་ལ་ཏེ་ནེ་ཁོང་ཚང་མའི་ཕྱོགས་ནེ་ཏེ་ནེ་གླུ་ཞིག་སན་ཅེས་ལ་ཕུལ་ཅེས་ཨིན་ནོག། ཏེ་ནེ་ཏེ་སང་ང་ལ་ཏེ་ནེ་ངེ་ཞ་ཚང་མ་ཏེ་ནེ་ཨི་ན་སྐྱོད་ཅེས་པ་ཏེ་ནེ་ཚང་མ་ཐུགས་རྗེ་ཆེ་ལེ། ཐུགས་རྗེ་ཆེ། མ་ཎི་སྒྲོལ་མ།